ହ୍ୟାଲୋ ସାଙ୍ଗମାନେ, ମୋର ଏକ ନୂଆ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ କରୁଛି। ବଡ଼ମାନଙ୍କୁ ମୋର ନମସ୍କାର, ସାନମାନଙ୍କୁ ସ୍ନେହ ଜଣେଇ ବ୍ଲଗ୍ଟି ଷ୍ଟାର୍ଟ କରିବା। ଆଜି ମୁଁ ବହୁତ ଖୁସି ଅଛି, କାହିଁକିନା ମୋର ଆଜି 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଛି। ମୁଁ ବି ଜାଣିନଥିଲି। ମୋତେ ମୋ ଜିଜୁ ଫୋନ୍ କରି କହିଲେ, "କଣ୍ଢେଇ, ତମର 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଛି।" ମୋତେ ଆଜି ବହୁତ ଖୁସି ଲାଗୁଛି। ଆପଣଙ୍କ ଭଲ ପାଇବା ସ୍ନେହ ସକାଶେ ମୋର ଆଜି 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଛି। ଆପଣ ମୋତେ ଏମିତି ଭଲ ପାଇ ଦିଅନ୍ତୁ। ମୁଁ ବି ସାଙ୍ଗେ ସାଙ୍ଗେ ଶୋଇକି ଉଠିକି ଆସିଲି, ସେଠୁ ମୁଁ ଭାବିଲି ଗୋଟେ ଭିଡ଼ିଓଟେ ବନେଇଦେବି। 1000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲା। ତାପରେ ମୁଁ କ'ଣ କରୁଛି ଆପଣମାନଙ୍କୁ ଦେଖେଇବି। मजा आया। और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ମାନେ ମୁଁ ଏବେ ଆମ ରୋଷେଇ ଘରେ ଅଛି। ମୋ ଝିଅ ବି ଏବେ ଶୋଇକି ଉଠିକି ଆସିଲା। ମୁଁ ବି ଶୋଇଥିଲି, ଉଠିଲି, ତା ବାପା ଧରିଥିଲେ ତାକୁ। ତାପରେ ମାମା ଟିକେ ଅନେଇ ଦବ ସେ। ମୁହଁ ବି ତା ବାବା ଧୋଇ ଦେଇକି ମୋତେ ଦେଇଗଲେ, କହିଲେ ତାକୁ କ'ଣ ଖୁଆଇ ଦିଅ, ଖୁଆଇ ସାରିଲା ପରେ ଝିଅ ବୁଲିବ। ଆମେ ତା ଅଧା କରିଦବ, ତା ଅଧା କରିଦବ, ଏଇ ଦେଖ ତା ଦେଇଦବ ଗୋଟେ ପାପା। ଆପଣମାନଙ୍କୁ ମୋ ଝିଅ କେମିତି ଲାଗୁଛି, କମେଣ୍ଟ ନିଶ୍ଚୟ କରିବେ। क्या बात है सर, क्या बात है सर, क्या बात, ये बात है। अरे सर, क्या बात। ଏବେ ମୋ ଝିଅ ଖାଇସାରିଲାଣି। ଏବେ ଯାଉ ତାକୁ ସ୍ୱେଟର ହେରିକା ପିନ୍ଧେଇଦେବି, କାରଣ ଥଣ୍ଡା ଦିନ, ଛୋଟ ପିଲା ସ୍ୱେଟର ପିନ୍ଧିବ, କଳା ଫଳା ଲଗେଇଦବ। ମାମା, କଲା ଲଗେଇବ, କଲା ଲଗେଇବ। क्या बोला तूने? ମୋ ଝିଅର ଏବେ ରେଡି ହେଇସାରିଲା, ସେ କଳା ଲଗେଇ ସାରିଲା, ସେ ପିନ୍ଧି ସାରିଲା ସ୍ୱେଟର। ଏବେ ଯିବ ତା ଭାଇ ସହିତ ଖେଳିବା ପାଇଁ। ମାମା, ଖେଳିବାକୁ ଯିବୁ? କହିଦେ। ସାଙ୍ଗମାନେ ଦେଖ, ମୋ ଝିଅ ସ୍ୱେଟର ପିନ୍ଧିକି ତା ଗାଡ଼ିରେ ଖେଳିବାକୁ ବାହାରିଥିଲା, ସିଏ ତା ଭାଇ ସହିତ ବୁଲି रुको जरा, सबर करो। ଭାଇମାନେ, ତା ମାନେ ମୋ ଭଣଜା, ସେ ଭାଇ ଭଉଣୀ ଖେଳୁଛନ୍ତି। ମୋ ନଣନ୍ଦ ଘର ପାଖରେ ବାହା ହେଇଛନ୍ତି। ତ ଗଲା ହେରି ତା ଭାଇ ସହିତ ଖେଳିବା ପାଇଁ। ମା ବସେଇ ଦେଇଥିଲେ ହାଣ୍ଡି, ସେ ପାଣି ଗରମ ହେଇଗଲାଣି, ଭାତ କରିବାର ଅଛି। ପାଣି ହେଇଠି ଫୁଟିଲାଣି, ଦେଖନ୍ତୁ ଫୁଟିଲାଣି ପାଣି। ମୁଁ ଚାଉଳ ଆଣିକି ପକେଇଦେବି, ତାପରେ ଅଟା ଚକୁଡ଼ିବି, ଆପଣମାନଙ୍କୁ ଦେଖେଇବି। ମୁଁ ଚାଉଳକୁ ଧୋଇ ଆଣିଛି, ଏବେ ମୁଁ ପକେଇଦେବା। ପାଣି ଫୁଟିଲାଣି କେତେବେଳୁ, ଚାଉଳ ମୁଁ ପକେଇଦେବି, ତାପରେ କ'ଣ କରୁଛି ଆପଣମାନଙ୍କୁ ଦେଖେଇବି। समझ रहे हो? समझ रहे हो आप? समझ रहे हो ना? ପକେଇଦେଲି, କାମ ସରିଗଲା। ଏବେ ଅଟା ଚକୁଡ଼ିବାର ଅଛି। ଅଟା ଚକୁଡ଼ିଲେ ବି ଆମ ମାନେ ମୋ ଶ୍ୱଶୁର ବାପା ଖାଇବେ, ରୁଟି ଖାଉଛନ୍ତି, ତାଙ୍କ ଦେହ ଭଲ ନାହିଁ। ସେ ଚାରି ପାଞ୍ଚଟା ରୁଟି ଖାଇବେ, ବେଶୀ ନୁହଁ। ମୋ ଝିଅ ଗୋଟେ ଖାଇବ। ଆଉ ଘରେ କେହି ରୁଟି ଖାଉନାହାନ୍ତି, କାହାକୁ ବି ରୁଟି ପସନ୍ଦ ନୁହଁ, ସମସ୍ତେ ଭାତ ଖାଇବେ, ସେଥିପାଇଁ ଭାତ କରାହେଇଛି। ତାପରେ ଯାଉଛି ଏଇଠି ଅଟା ରଖିଛି, ଅଟାକୁ ଚକୁଡ଼ିବି। ଅଟା ଚକୁଡ଼ି ସାରି, କାରଣ ଏତେ ଜଲ୍ଦି ଚକୁଡ଼ିବାର ମାନେ ହେଉଛି ମୋ ଝିଅ ଯାଇଛି ବାହାରକୁ ବୁଲିବା ପାଇଁ, ସେ ଆସିବା ଭିତରେ କାମ ଛିଡ଼େଇ ଦେବି, ଛୋଟ ପିଲା ହଇରାଣ କରୁଛି ସେଥିପାଇଁ। ଆଉ ଯେତେବେଳେ ଅଟା ଚକୁଡ଼ିବେ ଟିକେ ନଖ ଉଷୁମ ପାଣି କରିକି ଚକୁଡ଼ିବେ, ଅଟାଟା ବହୁତ ନରମ ହେବ। ମୁଁ ଅଟା ଚକୁଡ଼ି ସାରିକି ଆପଣମାନଙ୍କୁ ଦେଖାଉଛି। इसकी माँ का भोला चेहरा। ଦେଖନ୍ତୁ, ମୁଁ ଅଟାଟା ଚକୁଡ଼ି ଦେଇଛି, ଏବେ ତାକୁ ଘୋଡ଼େଇ ଦେବା। ଘୋଡ଼େଇଲେ ବହୁତ ନରମ ହେଇଯିବ ସିଏ। खत्म। बाय बाय, टाटा, गुड बाय, गया। ଚାହା କରି ରଖିଦେଇଥିଲେ, ମୁଁ ଖାଲି ଗରମ କରିକି ପିଇବି। ଆଉ ଆପଣମାନଙ୍କୁ କହୁଛି, ଆଜି ମୁଁ ରାତିରେ କ'ଣ ତରକାରୀ ହେବ। ରାତିରେ ଛତୁ ତରକାରୀ ହେବ। ସେ ଯାଇଛନ୍ତି ଛତୁ ଆଣିବା ପାଇଁ। ଆଉ କ'ଣ ବେଶୀ କହିବି, ଭିଡ଼ିଓଟା ଲଙ୍ଗ୍ ହେଇଯିବ। ଛୋଟ ଭିଡ଼ିଓଟି ଭଲ ଲାଗିଥିଲେ ମୋର ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲିବେନି। ହଁ, ଆପଣ ତ ସବସ୍କ୍ରାଇବ୍ କରୁଛନ୍ତି, ଅଲ୍ ବଟନ୍ କ୍ଲିକ୍ କରିଦେବେ, ଯେଉଁ ଘଣ୍ଟିଟାକୁ ଟିଙ୍ଗ କିନା ବାଡ଼େଇ ଦେବେ। अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है उस पर अपने जीजा जी फेंक के मारो या फूफा जी, मुझे नहीं पता, बस क्लिक हो जाना चाहिए। अब मैं भी जा रहा हूं, मुझे मुठिया पे।